ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ እግል ዮም ዕልዱሉ ለሀላ አክባር፣ በርእስ አክባር ግለንብቱ። በራምጅ ዐማር እግል ልዳቀብ ጅህድ ሕበር ለሰርግሎ ጀሃት እግል ሊዚዶ ወዚር ሕኩማት አቃሊም ትላካ። ውዛረት ዐድል ናይ ሰነት እጅትማዕ ጌማም ሽቅላ ዲብ አስመረ ወዴት። እግል መደት ወሬሕ ወሰር ልተላለ ለዐለ ናይ ከርስ ጅግራታት ርያደት ቅዋት ጀው ኤረትርያ ዮም ረስሚ ትከሰተ። ምን አክባር ከርስ፣ ጃፓን መንጠቀት ኤስያ ዲብ ብቆት ለካሬ ወራታት ዐስከርየት ምኑ እግል ትጀመል ቅብለት ኮርያ ሐዘረት። እብ ሰበብ ኤል ኒኖ ሐድ 5 ሚልዮን ነፈር ዲብ ደረጀት አልሀሽ እግል ልትካረው ክምሰል ቀድሮ መነዘመት ነብረ ወሐርስ ሐበረት። ጀዚረት ታይዋን ዮም እግል መደት 10 አምዕል ክም ጸንሕ ለሸርሐቱ እብ ዘብጥ ለተለ ተድሪብ ዐስከሪ አንበተት። ምን አርእስ አክባር ዲብ ተፋሲሉ። በራምጅ ዐማር እግል ልደቀብ ጅህድ ሕበር ለሰጅሎ ወለሰርግሎ ጀሃት እግል ሊዚዶ ወዚር ሕኩማት አቃሊም ትላካ። ዝያድ ተፋሲል ምን ሳልሕ ሙሰ ወድ ሐቢብ ልተላሌ። በርናምጃት ዐማር እብ ዓመት ናይ ብንየት ተሕትየት ወሐርስ በርናምጃት ህዬ እብ ፍንቱይ እግል ልደቀብ፣ መዓወነት ናይለ ሰርጉሎ ጀሃት ወሸዐብ እግል ቲዚድ ወዚር ሕኩማት አቃሊም ሰፊር ዐብደለ ሙሳ ትላካ። ዲብ ዮም 4 ወ5 ኦጎስት እት መንደፈራ ዲበ ገብአ ናይ ሰር ሰነት ጌማም ሽቅል እዳረት አቅሊም ግብለት ዲበ አስመዐየ ከሊመት ወዚር ዐብደላ፣ ሸዐብ መትነዛሙ ወፈዛዐቱ እንደ ወቀላ ዲበ ልሰርገል በርናምጃት ዐማር ዶሩ እግል ልቀድም፣ ክለን ጀሃት ሕኩመት እግዳ ህዬ እዳራት እብ ሕስር እግል ልሽቀየ ክም ወጅብ አተበተ። አድመዖት ፈዓልየት በርናምጃት ዲብ መታብዐት ወመራቀበት ሽቅል ክም ልተንከብ እንደ ሐበረ ህዬ፣ ክል ዎሮት ክእብ መጃሉ ወመስኡልየቱ ዋጅቡ እግል ሊዴ ትፋና። መስኡሊን አቅሳም ወሙደራእ ሙዴርያት ዲበ ቀደመው ተቃሪር፣ ዲብ አወላይ ሰር ሰነት በርናምጃት ካርዖት መዳንን፣ አትሳናይ አግቡይ፣ መዲት ክጡጥ ከህረበት፣ ሰዳይት ዓኢላት ሹሀዳእ ወብዕድ ለከምከመ ወራታት ክም ሰርገለ ሸርሖ እት ሀለው፣ ዲብ ሰብዕ ድገ ልሸቀ ለዐለ መሻርዕ ማይ ክም ተመ ሐበረው። ዲብለ ተቃሪር ዝላም መላሐተይ እብ ዓመት ካሽፈት ወመትመዳድ ለአለበ ክም ዐለት፣ ዲብ 13 መርከዝ 2.2 ሚልዮን ሐበት ምን ሸትል እንደ ዳለ ክም ትወዝዐ፣ ወእተይ መዓር ወቤጭ እግል ልዕቤ ገብእ ለዐለ ሽቅል ፍገሪት ሰኔት ትትረከብ ምኑ ክም ህሌት በርሀ። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀሀቱ፣ ዲብ ሐስያት ምፍጋር ጸሓይ ወመዳንን ጽልማ ለልትሐመድ ወራታት ሕፍዘት ማይ ወትርበት ልሰርገል ክም ሀላ እንደ አሸራ፣ ዲበ ደረሰ ድዋራት እግል ልብጻሕ በርናምጅ ክም ሀላ ወደሐ። እት ደንጎበ ህዬ ሸቅየት ከዛናት ነኣይሽ፣ ካራር መዳንን፣ መዲድ ከደማት ማይ፣ ብንየት ረውዳት ወጠወሮት ወራታት ሐርስ፣ ምን በርናምጃት ካልኣይ ሰር ሰነት ክምቱ አብረሀ። ሐምደከ ሳልሕ ሙሳ። እት ቤት ከበር ምን ንትዐዴ፣ ውዛረት ዐድል ዲብ ዮም 3 ወ4 ኦጎስት ናይ ሰነት እጅትማዕ ጌማም ሽቅላ ዲብ አስመረ ወዴት። ዓሻ እስማንዳር ዝያድ ተፋሲል ብጎራ። ውዛረት ዐድል ዲብ ዮም 3 ወ4 ኦገስት ዲብ አስመረ ናይ ሖል እጅትማዕ ጌማም እንደ ወዴት ዲብ ስታት በርናምጃት ናይ ለመጽእ ወክድ ሀድገት። ወዚረት ዐድል ፈውዝየ ሃሽም ዲበ ለአስመዐተ ከሊመት፣ ሽከረት በርናምጃትነ ለአተአከዶ ስያደት እጅትማዕየት፣ ዮም ለመጽአ አፍካር ሐዲስ እንደ ኢገብእ፣ ንዛም መናበረት ሸዐብ ኤረትርያ ወግድላ ስላሕ ሕርየት ዲብ ስያደት እጅትማዕየት ለአትአሰሰው ክምሰል ዐለው አፍሀመት። ዲብ ስያደት እጅትማዕየት ለትበና ሙጅተማዕ ለአሳሱ ንዛም ቃኑን፣ ተእሪክ፣ ዓዳት ወጅንስየት ሸዕብየት ኤረትርያ ለወክል ሰበት ቱ፣ አሳስ ሸዕቢ እንደ አድመና፣ ምልክየት ቃኑን፣ መሕበራይ ውፋቅ፣ ዐማር ዲብ ክሉ ወከብቴ ሸዐብ ለልአትናይት ዶር ምህም ክምሰልቡ ሸርሐት። ወዚረት ፈውዝያ እንደ አትሌት፣ ምን ዓይላት ለልአነብት ሙጅተማዕ ለአሳሱ ንዛም ቃኑን፣ ልእሉ ከድም ሙጅተማዕ እቡ ለልትበድኒ ሰበት ቱ፣ ምን ባልሖት ቅደይ ወኬን ዲብ ሕፍዘት መስኩበት ወውፋቅ እጅትማዒ ዶር ዐቢ ክምሰልቡ፣ እብሊ መፍሁም እሊ ውዛረት ዐድል ዲብ መዓያ ለአሳሱ ንዛም ቃኑን ከድም ክምሰል ዐለት ወዱሉይ ለሀላ ስታትመ ምን እሊ ለልትበገስ ክምሰልቱ ሐበረት። እታ እጅትማዕ ተቅሪር ወራታት አብያት ፍርድ ወመክተብ ዔቅባይ ቃኑን፣ ስታት እስትራተጂ ናይ 5 ሰነት ወአጣወሮት ንዛም ሐብሬ ቴክኖሎጂ ናይለ ውዛረት ለከስስ ሸሬሕ ክምሰል ቀደማ፣ መሻርከት እብ መጃምዕ እንደ ትካፈለው ዲብ አከዶት መዓያ ለአሳሱ ንዛም ዐድል፣ አሳናይ ቀዋኒን፣ ጠወሮት መቅደረት አዳም ወመአሰሳት ወወቀሎት ፈሀም ሙጅተማዕ ዲብ ሕፍዘት ወጠወሮት አሳር ቃኑን እተ ልብል አርእስ ሀድገው። እት ደንጎበ ወዚረት ፎዝያ እብ ደረጀት እዳራት ደዋይሕ ንዙም ለሀላ መሻረከት ሸዐብ እንደ ትቀየመት፣ ምስል ተእሪክ፣ ለመድ ወሰዋልፍ ሙጅተማዕ ኤረትርያ ለገይስ ሓድር ወብሹል መትነዛም ረስሚ እግል ልትዐለን ክምሰልቱ ሐበረት። ወዚረት ፎዝያ እንደ አትሌት፣ ቀዋኒንነ እና እግል ልምሰል ወሀዳፍና እግል ለአክድ፣ ምስል ቴለል ሓድር ክምሰል ልሸቄ እቡ፣ ናይ ምህነት ወእጅትማዕየት አምር፣ ተጃርብ ብቁዕ ወአክላቅያት ለተዐንደቀ ርዝቅ አዳም እግል ልትበኔ ህዬ እግል ልትከደም ክምሰልቱ፣ እሊ እግል ልግበእ ህዬ ክል ነፈር ናይለ ውዛረት ፈሀሙ ዲብ ለዓቤ እግል ልሰርገል እሊ ስታት እሊ ዶሩ እግል ልቀድም አትፋቀደት። መሀረጃን ኤሪትሪን ስካን መውዳቅ ጸሓይ ካናዳ ሰባትነ ደማነትነ እበ ትብል ስቅራት ዲብ ዮም 1 ወ2 ኦጎስት ዲብ መዲነት ኤድመንተን ሰርገላ። እሊ ምን መዳይን ኤድመንተን፣ ካልጋሪ፣ ሳስካቱን፣ ዊኒፔግ፣ ቫንኩቨር፣ ብሩክስ፣ ረጃይና፣ ቶሮንቶ ወብዕዳት መዳይን ካናዳ ወምን አሜሪካ ለመጽአው መዋጥኒን ለሻረከው እቱ መህረጃን ናይ ዓዳት ወፈን በራምጅ ወወራታት ርያደት ክምሰልሁመ ዕፌ ቀይሒት ዕንቦባ እበ ከምክም በራምጅ ጋምል ክምሰል ዐላ ለበጽሐተነ ሐብሬ ተፍህም። ርኢስ ልጅነት ዓያድ ወጠን አሰይድ ዑቅባይ ተስፈስላሴ ዲበ ለአስመዐ ከሊመት፣ መህረጃን ኤረትርያ ዲብ ምውዳቅ ጸሓይ ካናዳ ሐድ 40 ሰነት ለዶረ ክምሰልቱ እንደ ሐበረ፣ እሊ እብ ሩእየት ወፍቲ ወጠን ለአንበተ መህረጃን ወጠን ናይ ኩሉ መዋጥን ውርስ ክምሰልቱ ሸርሐ። እተ መናሰበት ዲብ ሓድረት ሓለት ወጠን ወናይ መንጠቀት ወዓለም ተጠውራት ለአተንከበ ሲምናር እብ ናይ ሕሽመት ጋሻ አሰይድ ኤልያስ አማሬ ተህየበ። ፈርዕ ተዕሊም አቅሊም ግብለት በሐር ቀያሕ አሀምየት ወአፍይሖት ረውዳት ለከስስ መሕበር ጎማት ዲብ ዮም 4 ኦጎስት ዲብ መዲነት ዐሰብ ወደ። እተ ሙደራእ ምዴርያት ወሰብ ሽርከት ጅሃት ለሻረከው ዲቡ መሕበር ጎማት መስኡል ለፈርዕ መምህር ፍሳሄ ክዳነ ዲበ ሀበዩ ሸሬሕ፣ አፍይሖት ከደማት ረውዳት በቃዐት ምህሮ እንደ አድመነ፣ ዲብ እምትሓናት ወጠን ለልትርኤ ሕምቅ ደረሰ እግል ልትሰያሕ ወልስፌ ዶር ዐቢ ክምሰልቡ እንደ ሐበረ፣ ዶር መጅተማዕ እግል ሊዚድ፣ ዋልዴን ህዬ ምን 4 እስክ 5 ሰነት ለዓማሮ ጀኒቶም ዲብ ዐግሎ ተዕሊም እግል ልሰጅሎ ትፋነ። መስኡል ውሕደት ረውዳት መምህር ሀይሌ ማቴዎስ፣ ዲብ ድዋራት ሪም ናይለ አቅሊም ለሀለ ጀኒት በክት ተዕሊም እግል ልርከብ፣ ዲብ ሰነት ድራሰት 2026 2027 ስዕ መርከዝ እንደ ትከሰተ 45 ረውደት እግል ልትሸቀያ ስታት ክምሰል ሀለ አፍሀመ። መሻርከት እብ ጀህቶም ዲብ እምባተት ምህሮ ለልትርኤ መትደንጋር መደርሲን ሐል እግል ልትባሰር እግሉ፣ ዲበ ሐልፈት ሰነት ለትርአ ጅህድ ሕበር እበ ትደቀበት ገበይ እግል ልተላሌ፣ ወራታት መራቀበት ወመታብዐት እብ ገበይ ንዝምት እግል ልግበእ፣ ከደማት መዋሰላት ሐል እግል ልርከብ ወመሓግዝ መደርሲን ምን ቀዳሙ እግል ልትገናሕ ወልትባላሕ ትፋነው። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲበ ሀበያ ከሊመት ካቲመ፣ ምህሮ አሳስ ኩለ ዐቦት ሰበት ቱ፣ አጀኒት እተ ወጅቦም ዕምር በክት ምህሮ እግል ልርከቦ፣ ሕኩመት ዲብ ብሩር ረዪም እንዴ ተሐሰረት፣ ረውዳት እግል ልፍያሕ ትወዲ ለህሌት ካድም እግል ልትዐወት፣ ዶር ወፈዛዐት መጅተማዕ ምህም ጋር ክምሰልቱ ዲብ ለሐብር፣ ሙደራእ ምዴርያት ሕስር ዛይድ እግል ልሆቡ ተሐሰበ። እት መንደፈራ ለሸቁ መደኒን ሸቃለ ሕኩመት ዲብ ዮም 4 ኦጎስት እበ ነስአወ መባደረት 87 አሺነት ደም ክምሰል ትበረዐው ዲብ ባንከት ደም ኤረትርያ መስኡል ከደማት ተበረዓት ደም አሰይድ መሓሪ አብርሃም ሐበረ። እብ አሳስ ስታት ባንከት ደም ኤረትርያ ዲበ ምዴርየት ዲብ ሰነት ክልኤ ዶለተ ሸቃለ ደም ክምሰል ልትበርዖ እንደ ሐበረ፣ ለናይ ዮም ዓመት እብ አግቡይ ተንዚሙ ልግባእ ወመካይዱ ምነ ሐልፈ ወክድ ፍንቱይ ክምሰል ዐለ ሸርሐ። ርኢሰት ማሕበር መትበርዐት ደም ሰብ ምራድ ምዴርየት መንደፈራ አሰይዳ ኤልሳ ሀብተጼን እብ ጀሀታ፣ መጅተማዕ እብ ዓመት ሸባብ ህዬ እብ ፍንቲት እሊ ራሐት ደሚር ለለህይብ ውዳይ ስን እግል ልታለው ትፋኔት። መትበርዐት ደም ዲበ ሀበወ ሐብሬ እበ ለለቀብል ደም ለኢተቀብል አርወሐት እግል ለአድምኖ ወለአድሕኖ ሳብታም ዲብ መባጥር እት ገብኦ መትበርዐት ደም፣ ሳብታም መትበርዐት ደም እግል ልግብኦ መዳሊቶም አከደው። መደንይን ሸቃለ ሕኩመት ምዴርየት መንደፈራ ዲበ ሐልፋ ወርሕ ጃንወሪመ 61 አሺነት ደም ብርዓም ክምሰል ዐለው ለልትዘከር ቱ። ከበር ርያደት ቅዋት ጀው። እግል መደት ወርሕ ወሰር ላልተላለ ናይ ከርስ ጅግራታት ርያደት ቅዋት ጀው ኤረትርያ ዮም 5 ኦጎስት ረስሚ አንበተ። ዲበ መናሰበትለ መክሰቲ ቃይድ ቅዋት ጀው ኤረትርያ ሜጀር ጀነራል ተክላይ ሀብተስላሴ እተ ለአስመዐ ከሊመት ከሲት፣ ጅግራታት ርያደት ቅዋት ጀው ኤረትርያ ምን ወክድ ዲብ ወክድ ዐቦት ለርአ ክምሰል ሀላ፣ እሊ ህዬ ተአምርተ ናይለ እብ ደረጀት ወጠን ዲብ መጃል ርያደት ለትገብእ ክሰት ማል ዐባይ ክምሰልቱ እንደ ሐበረ፣ ለጅግራታት ሰኒ እግል ልትሰርገል ለነዘመው ጀሃት እንደ ሐመደ፣ እግል መትጃግረት ትምኔቱ ሰኔት ሸርሐ። መስኡል ሀይአት አትፋዝኦት ወሐብረ ቅዋት ጀው ኤረትርያ ሜጀር አማኑኤል ተስፋ ገርጊስ እብ ጀህቱ፣ እሊ ዲብ ክል ክልኤ ሰነት ለልትነዘም ወራታት ርያደት እብ መሻረከት ሰማን ፈሪቅ ውላድ ወአዋልድ ክምሰል ገብእ እንደ ሐበረ፣ ኮበሪት እግር፣ ባስኬትቦል፣ ቮሊቦል፣ አትሌቲክስ፣ ቼዝ፣ ቢልያርዶ ወተንሺን ክምሰል ከምክም ሐበረ። ሜጀር አማኑኤል እንደ አትለ ለበርናምጅ ዲብ ጅግራታት ርያደት ቅዋት ድፋዕ ኤረትርያ ቅዋት ጀው እንደ ወከለ ለሻርክ ፈሪቅ ክንፊ እቱ ለልአቱ ወወጠን ለወክሎ ርያድይን ብቅዓም እግል ልፍረው ለሀደፉ ክምሰልቱ እንደ ሐበረ፣ ቅድረት ወበቃዐት ፍንቲት እግል ትትርአ ዲቡ መስኢት ክምሰል ገብአ አፍሀመ። እት መናሰበት መክሰቲ ናይለ ናይ መስንዮት ትልህያመ ጋብአት ክምሰል ዐለት ተአመረ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ አቀብለኩም። ድግማን አርሕብ ብኩም። አክባር ካርጅ ጃፓን። ጃፓን መንጠቀት አስያ ዲብ ብቆት ለካሬ ወራታት ዐስክርየት ምኑ እግል ትትጀመል ቅብለት ኮርያ ሐዘረት። ቅብለት ኮርያ እሊ ተሕዚር እሊ ለሀበት ጃፓን ዲብ አሜሪካ ለሸቄ ቶማሃውክ ለልትበህል ክሩዝ ሚሳይል ክምሰል ጀረበት እንደ ሸርሐቱ፣ ሕኩመት ቅብለት ኮርያ ለተጠውራት ታብዑ ክምሰል ህሌት ዲብ ተሐብር፣ ዐዳማ በሊስ ክምሰል ተህይብ ቱ ሕብርት ህሌት። እሊ ክነ ዲብ እንቱ፣ አሜሪካ ምስል ጃፓን፣ ግብለት ኮርያ ወፊሊፒንስ ወድዩ ለህሌት ወራታት ዐስከሪ እግል ተአብጥሩ፣ ቅብለት ኮርያ እብ ድግማን አትፋቀደት። ለወራታት ሕበር አምንለ መንጠቀት ዲብ ብቆት ኩሩይ ክምሰል ሀላ ለሸርሐት ቅብለት ኮርያ፣ ድወለ መንጠቀት ለዋሽ እደይ ቅዋት ካርጅ እግል ልትቃወመ ትላኬት። አሜሪካ አግደ ሰበብ መሻክል ሽብህ ጀዚረት ኮርያ ክምሰልታ፣ ቅብለት ኮርያ እብ ትሉሉይ ተሐሜ ጻንሐታ። ዲብ ጃፓን ወግብለት ኮርያ እብ ዓመት ሐድ 80,000 ዐስከሪ ካሰት ለህሌት አሜሪካ፣ ዲበ ድወል ንዛም ሕገ ሚሳይል ጥዉር ለብእቱ አስለሐት ተአዳሌ ክምሰል ዐለት ልትአመር። ቅብለት ኮርያ ትወድዩ ለዐለት ጀርቤታት ሚሳይል በሊስ አሜሪካ ወግብለት ኮርያ ወድያሁ ለህለያ ናይ ሕበር ተድሪብ ዐስከሪ ክምሰልቱመ ተሐብር። ኤልኒኖ እባ እግል ልሰብቡ ለቀድር መሓግዝ አሳስያይ ሓጃት መናበረት ሐድ 50 ሚልዮን ነፈር ዲብ አልሀሽ እግል ልትካረው ክምሰል ቀድሮ እድንያይት መነዘመት ነብረ ወሐርስ ሐበረት። ለመነዘመት እትለ ሰነት ጎና ኤልኒኖ እግል ልሳድፍ ዝያድ 80 ምእታይት በክት ክምሰል ሀለ ዲብ ሸሬሕ፣ እብ ሰበቡ ሰነት ሓሪት ዲብ ኩለ እዲና ዲብ አልሀሽ ለልትካረ ዐደድ አዳም ዲብ ዝያድ 274 ሚልዮን እግል ልትወቀል ክምሰል ቀድር ወግም ሃይበት ህሌት። መናጥቅ ምግባይ አሜሪካ፣ ግብለት አፍሪቃ ወገሌ ክፋላት አውሮፓ እበ ቴለል ጠቢዐት ዝያድ እዴ እግል ትግበእ እቱ ክምሰል ቀድርመ ልትሸረሕ ሀላ። ዲብ ብዙሕ ድዋራት አውሮፓ ሱድፍት ለህሌት ሐፋነት ትርድት ለአሰበበቱ ነድባዕ አሻይር ኤልኒኖ እግል ልግበእ ክምሰል ቀድር ሰብ መቅደረት ለሐብሮ። እምበል እሊመ ዲብ ማይ ለልትርኤ ለሀላ ሐቆ ሰኖታት 1950ታት ለትወቀለ ክምሰልቱ ለትሸረሐ ቅያስ ሐፋነት ዛሂረት ኤልኒኖ ክምሰል ተሐብር ምእምረት ለአክዶ። መነዘመት መጅልስ ቅራን ዲብ ክፍለት ሰነት 2026 ዛሂረት ኤልኒኖ እግል ትሳድፍ ክምሰል ቀድር ምን ቀዳማ ሕብርት ክምሰል ዐለት ለልትዘከር ቱ። ዲብላ ዲብ ክል ክልኤ ሰነት አውማ ሰብዕ ሰነት ሳድፍ ለህሌት ዛሂረት ቅያስ እድንያይት ሐፋነት እብ ዝያድ 1.5 ዲግሪ ሰንቲግሬድ እግል ትወቅሉ ክምሰል ቀድር ሰብ መቅደረት ለአፍህሞ። ኤልኒኖ ዲብ ሰነት 2023 2024 ዲብ ብዙሕ ምን ክፍፍል ዐለምና ሱዱፍ ክምሰል ዐለ ተቃሪር ሜትሮሎጂ ለአክድ። ጀዚረት ታይዋን ዮም እግል መደት 10 አምዕል ክምሰል ጸኔሕ ለሸርሐቱ እብ ዘብጥ ለተለ ተድሪብ ዐስከሪ አንበተት። ሀደፍ ናይ እሊ እስክ ዮም 14 ኦጎስት ለልተላለ ተድሪብ መቅደረት መትሓራብ ወመዓወነት ዴሻ ለአጠውር ክምሰልቱ ሻርሐት ህሌት። እሊ ክነ ዲብ እንቱ ለተድሪብ ዐስከሪ ዲብ ጅምሁርየት ቻይና ልእከት ለልሓልፍ እግል ልግበእ ክምሰል ቀድር በሊስ እግል ተህብቱ ህዬ ንየት ክምሰል ባመ ልትሐበር። ክፋል ስያደተ ላተ ጀዚረት ታይዋን እብ ሒለት እግል ተሓብረ ዲባ ክምሰል ቀድር ለትሐዝር ቻይና፣ ዲብ ድዋራትለ ጀዚረት ተድሪብ ዐስከሪ ወደ ክምሰል ዐለት ልትአመር። ቻይና እትለ ጀዚረት ለገብእ አትባየ እደይ ካርጅ ክምሰል ትትቃወም ተቃሪር ለአፍህም። አሜሪካ ምስል ጀዚረት ታይዋን ናይ ዐስከርየት ወእቅትሳድ ዕላቃተ እግል ትጠውር ለትወዲ ወራታት ምስል ቻይና ለአትብእሰ ክምሰል ጸንሓመ ልትአመር። ሓይሳም ወሓይሳት መተቅብለት ናይ እለ ሳዐት አክባር እግል አትምም፣ ርእስ አክባር እብ ድግማን። በራምጅ ዐማር እግል ልትደቀብ ጅህድ ሕበር ለሰርግሎ ጀሃት እግል ሊዚዶ ወዚር ሕኩማት አቃሊም ትላካ። ውዛረት ዐድል ናይ ሰነት እጅትማዕ ጌማም ሽቅለ ዲብ አስመረ ወዴት። እግል መደት ወሬሕ ወሰር ለልተላሌ ናይ ከርስ ጅግራታት ርያደት ቅዋት ጀው ኤረትርያ ዮም ረስሚ አንበታ። ምን አክባር ካርጅ፣ ጃፓን መንጠቀት ኤስያ ዲብ ብቆት ለካሬ ወራታት ዐስክርየት ምኑ እግል ትትጀመል ቅብለት ኮርያ ሐዘረት። እብ ሰበብ ኤልኒኖ ሐደ 5 ሚልዮን ነፈር ዲብ አልሀሽ እግል ልትካረው ክምሰል ቀድሮ እድንያይት መነዘመት ነብረ ወሐርስ ሐበረት። ወጀዚረት ታይዋን ዮም እግል መደት 10 አምዕል ክምሰል ጸኔሕ ለሸርሐቱ እብ ዘበጥ ለተለ ተድሪብ ዐስከሪ አንበተት። አክባር እትላ ተምም፣ ወቅት ኬር ወበርከት ምስል ለተሌ በራምጃትና።